ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ଏବେ ତ ଗାଧେଇକିନା ଆସ୍ଲି ନା, ଆଉ ରନ୍ଧା ବଢ଼ା ଟିକେ କର୍ମା। ଆଉ ମା କେତେ ବାଟ ଗଲେ ନା, ଭାତ ବସେଇଥିଲେ, ଚାଲୁନ୍ ଟିକେ ଦେଖମା। ଭାତ ହେଇଗଲା ନା, ଏଟା ଭାତ ଛାନୁଛନ୍। ଆଉ ଏଟା ଭଜା ବସେଇଛନ୍, କାଇଁ ଭଜା ବସେଇଛନ୍ ଯେ ଦେଖମା। ଏଟା କଲରା ଭଜା ବସେଇଛନ୍। ଆରେ ଭାତ ବି ହେଇଗଲା ନା। ଚାଲୁନ୍ ଦେଖମା ସାଇରାକୁ ତାର୍ ବାପା କାଁ କାଁ କରୁଛନ୍ ଯେ। ସାଇରାକୁ ତା ବାପା ଶୋଇଛନ୍। ସାଇରା, ଧନ। ହେଇଛି, ଚୁନା କରାହବ। ଆଜି ତାଲ୍ ବରା କରମୁ। ମଣ୍ଡି ବି ଘୋରା ସଇଲା ନା, ଘୋରା ହେଇକିନା ସିଝା ହେଲା ନା। ଚାଉଳଟିକୁ ଖାଲି ପେସେଇକିନା, ଗ୍ରାଇଣ୍ଡିଙ୍ଗ କରିକିନା ବରା ଛନା ହବ। ଦେଖୁନ୍, ଉଦା ଉଦା ହେଇଛେ ଟିକେ ଟିକେ। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ତ ରାନ୍ଧି ରୁନ୍ଧା ସାଇଲି ଆଉ ମୋ ଝିଅକୁ ବି ଶୋଇଦେଲି। ଅଙ୍ଗନବାଡ଼ି ଟିକେ ଯାଇଥିଲୁ, ଅଙ୍ଗନବାଡ଼ିରୁ ଆସିଲୁ ଯେମିତି ସେ ତାକୁ ଖୁଆଇ ଖୁଆ ଦେଲି, ଶୋଇଦେଲି। ମୋ ଝିଅକୁ ଶୋଇଛେ। ଏଇଟା ମୁଇଁ ଯାଉଛେଁ ଚାଉଳ ଯୋଉ ବତୁରେଇଥିଲି ତାକୁ ଗ୍ରାଇଣ୍ଡିଙ୍ଗ କରିବି। ଦେଖୁନ୍, ଚୁନା ଆଣୁଛେଁ, ପେସେଇମା। ସୁଇଚ୍ ନାଇଁ ଦେଇଥାଇ। ମୋ ଚୁନା ହେଇଗଲା ଯେ ଦେଖୁନ୍। ଏଟାକୁ ଗଲେଇ ଦେମା, ଚୁନା କରିଦେମା। ଦେଖୁନ୍ କେନ୍ତା ଚୁନା ପଡୁଛେ ଯେ। ଏବେ ତାଲ୍ ବରା ବନଉଛନ୍, ଦେଖମା। ତାଲ୍ ବରା ଏଟା ବନଉଛନ୍ ମା। କିଏ ଖାଇବେ ବୋଲେ ଆସ ତାଲ୍ ବରା। ଆରେ ଯେ ମୋ ଝିଅ କେନ୍ତା ଦୁଷ୍ଟ ହଉଛେ, କଥା ନାଇଁ ମାନବା। ଦେଖୁନ୍ ସେ ଚୁନା କେନ୍ତି ଧରୁଛେ ଯେ। ଫାଇନାଲି ହେଇଗଲା ତାଲ୍ ବରା। ମୋ ଝିଅକୁ ଦେଖୁନ୍ କେନ୍ତା ଖାଉଛେ ଯେ। ଧନା, ଟିକେ ଦେଖ ତ। ତାଲ୍ ବରା ସେ ଖାଉଛେ।